ܓܘ ܟܠܗ ܥܘܡܪ̈ܢܐ ܕܝܢ، ܓܘ ܐܪܒܥ ܩܘܢܓ̈ܬܐ ܕܕܘܢܝܐ. ܡܩܕܘܫܐ ܝܘܚ ܐܪܙܐ ܩܘܪܒܢܐ ܩܕܝܫܐ، ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. ܕܝܠܢܐܝܬ ܨܠܘܝܐ ܝܘܚ ܨܠܘܬܐ ܒܘܬ ܐܚܘܢܘ̈ܬܢ ܚܬܘ̈ܬܢ ܥܡܪ̈ܢܐ ܓܘ ܐܬܪܐ ܕܣܘܪܝܐ، ܓܘ ܡܬܘ̈ܬܢ، ܐܢܝ ܕܝܗܘܘ ܚܛܝܦܐ ܘܫܩܝܠܐ ܡܢ ܐܝܕܬ̈ܐ ܕܐܚܘܢܘ̈ܬܢ ܝܘ ܥܠ ܢܗܪܐ ܕܒܪܝܟܬܐ ܕܚܒܘܪ ܓܘ ܣܘܪܝܐ. ܗܘ ܡܢܕܝ ܕܝܢ ܦܝܫܠܗ ܡܩܘܘܡܐ ܥܠ ܒܢܝ̈ ܡܠܬܢ، ܥܠ ܒܢܘܢ̈ܐ ܒܢܬ̈ܐ ܕܝܢ، ܐܘܡܬܢ ܐܬܘܪܝܬܐ، ܠܐ ܝܗܘܐ ܡܣܦܪܢܐ. ܐܝܢܐ ܐܝܬ ܗܘܐ ܠܗ ܩܕܡ ܥܕܢܐ ܗܕܟܐ ܛܘܦܣܐ ܗܘܝܐ ܝܢܐ. ܡܢ ܒܬܪ 2003 ܓܘ ܐܬܪܐ ܕܒܝܬ ܢܗܪܝܢ، ܓܘ ܐܬܪܐ ܕܥܝܪܩ، ܦܝܫܠܗܘܢ ܒܐܣܠܡܝܣܬܐ ܡܘܦܩܝܐ ܥܘܡܪ̈ܢܐ ܕܝܢ. ܩܛܝܠܐ ܒܢܘܢ̈ܐ ܒܢܬ̈ܐ ܕܝܢ. ܥܠܡܐ ܕܝܢ ܦܝܫܠܗ ܓܘ ܛܘܪܦܐ، ܓܘ ܫܓܘܫܝܐ. ܫܒܝܩܠܗ ܡܕܝܢܬ̈ܐ، ܒܝܬܘ̈ܬܐ، ܘܚܫܠܗܘܢ ܓܘ ܓܠܘܬܐ، ܢܟܘܫܒܝܢܐ، ܝܥܢܝ ܫܒܝܩܠܗܘܢ ܐܬܪܐ ܘܥܪܩܠܗܘܢ. ܒܬܪ ܕܐܝܐ، ܩܘܪܒܐ ܚܕ ܚܡܫܐ ܫܢ̈ܐ ܒܬ ܗܘܝܐ ܗܘܐ ܓܘ ܡܕܝܢܬܐ ܕܒܓܕܕ. ܗܠ ܗܕܟܐ ܥܕܢܐ ܕܪܙܐ، ܩܘܪܒܢܐ ܩܕܝܫܐ، ܝܘܡܐ ܕܚܕܒܫܒܐ، ܥܒܪܗܘܢ ܗܪ ܐܢܐ ܐܣܠܡܝܣܬܐ ܘܩܛܠܗܘܢ ܙܘܕܐ ܡܢ 65 ܓܢܝ̈ܐ. ܬܠܚܠܗܘܢ ܥܘܡܪܐ ܘܚܙܐ ܠܘܟܘܢ ܡܘܕܝ ܗܘܐ ܠܗ. ܫܢܬܐ ܠܝܬܢ، ܫܢܬܐ ܠܝܬܢ، ܓܘ ܡܬܘ̈ܬܢ ܝܗܘܐ ܚܕܪ̈ܘܢܐ ܕܡܕܝܢܬܐ ܕܢܝܢܘܐ. ܦܝܫܠܗܘܢ ܫܩܝܠܐ ܐܚܪܢܐ ܡܢ ܕܐܢܐ ܐܣܠܡܝܣܬܐ. ܚܕ ܣܗܡܐ ܙܘܕܐ ܒܢܝ̈ ܡܠܬܢ ܐܢܝ ܕܝܗܘܘ ܒܚܝܐ ܬܡܐ ܒܐܠܦܝ̈ܐ، ܐܚܪܢܐ ܫܒܝܩܠܗܘܢ ܘܥܪܩܠܗܘܢ. ܘܐܝܬ ܗܘܐ ܠܢ ܐܚܪܢܐ ܣܗܕ̈ܐ، ܐܚܪܢܐ ܦܝܫܠܗܘܢ ܩܛܝܠܐ ܡܢ ܒܢܘܢ̈ܐ ܒܢܬ̈ܐ ܕܝܢ. ܘܐܗܐ ܡܢܕܝ ܚܕܟܐ ܐܚܪܬܐ ܗܘܐ ܠܗ ܩܕܡ ܐܢܝ ܚܡܫܐ ܝܘܡܢ̈ܐ، ܐܫܬܐ ܝܘܡܢ̈ܐ، 23 ܒܝܪܚܐ ܒܦܒܪܝܪ، ܐܝܟ ܦܝܫܠܗ ܐܡܝܪܬܐ ܡܘܪܝܫܐ ܓܠܕܐ. ܐܢܝ ܐܣܠܡܝܣܬ ܡܛܐ ܠܗ ܥܠ، ܡܚܐ ܠܗ ܥܠ ܕܐܢܝ ܡܬܘ̈ܬܐ ܕܝܢ، ܝܢ ܝܗܘܐ، ܐܢ ܠܐ ܝܘܢ ܒܚܠܛܐ، ܥܠ ܬܝܡܢܐ ܕܒܢܝܐ ܕܢܗܪܐ ܕܚܒܘܪ. ܐܝܟ ܐܢܐ ܒܝܕܥܝܐ ܝܘܢ، ܐܚܘܢܐ ܐܠܝܣ ܠܐܟܐ ܝܠܗ، ܒܬ ܛܠܒܢ ܡܢܗ ܐܘܦ ܐܘܢ ܚܕ ܬܪܝ ܚܒܪ̈ܢܐ ܗܡܙܡ ܡܕܥ ܡܢܝ ܒܘܫ ܨܦܝܝ ܩܐ ܕܝܘܟܘܢ ܝܕܥܝܬܘܢ. ܐܝܟ ܐܢܐ ܒܝܕܥܝܐ ܝܘܢ، ܦܝܫܢܐ ܬܠܝܚܐ ܬܪܝ ܥܘܡܪ̈ܢܐ ܕܝܢ، ܫܩܝܠܐ ܚܕܟܡܐ ܡܢ ܡܬܘ̈ܬܐ ܕܝܢ، ܐܚܟܝ ܐܢܐ ܒܝܕܥܝܐ ܝܘܢ ܚܕܟܡܐ ܫܡܢ̈ܐ ܕܝܗ ܝܠܗ ܡܕܝܢܬܐ ܡܬܐ ܬܠ ܗܘܪܡܙ، ܬܠ ܓܙܝܪܐ، ܬܠ ܓܒܝܠܐ ܘܬܠ ܫܡܝܪܐ. ܓܘ средства массовой информации، ܓܘ internet، ܐܚܢܢ ܒܫܡܥܐ ܝܘܚ взяты в плен 100 ассирийцев христиан, 200 ассирийцев христиан, 367 ассирийцев христиан. ܝܘܡܐ ܩܐ ܝܘܡܐ ܡܢܝܢܐ ܒܙܝܕܐ. ܫܬܦܬ ܠܗ. ܦܝܫܢܐ ܩܛܝܠܐ ܙܘܕܐ ܡܢ 100. ܘܩܐ ܡܬܚܐ ܕܐܢܝ ܝܘܡܢ̈ܐ ܕܥܒܪܗ، ܪܒܐ ܡܦܫܡܢܬܐ ܝܠܗ، ܪܒܐ ܡܦܫܡܢܬܐ ܝܠܗ ܝܢ ܐܚܢܢ ܚܕܒܫܒܐ ܕܥܒܪܗ، ܗܘܐ ܒܣܝܡܐ ܝܗܘܐ ܠܐܟܐ ܓܘ ܕܪܬܐ ܕܥܘܡܪܐ ܟܠܝܚ ܗܘܐ ܗܡܙܘܡܚ ܗܘܐ ܡܢ ܚܡܫܐ ܐܫܬܐ ܓܘܢܩ̈ܐ ܕܝܢ، ܐܢܫ̈ܐ ܕܝܢ ܠܐܟܐ. ܪܒܐ ܡܦܫܡܢܬܐ ܝܠܗ ܐܡܪܢ ܝܢ ܠܐ ܝܘܚ ܒܫܩܠܐ ܢܣܝܢܐ ܡܢ ܕܐܢ ܚܠܛܐ ܕܝܢ ܥܒܝܕܐ ܝܗܘܐ ܩܕܡ ܡܢܢ ܐܚܘܢܘ̈ܬܢ ܒܒܘ̈ܬܐ ܕܝܢ. ܠܐ ܝܘܚ ܒܫܩܠܐ ܚܕ ܛܘܦܣܐ ܡܢ ܕܐܢܝ ܦܪܒܠܡܐ ܝܢ ܡܠܬܐ ܕܝܢ ܥܒܪܬܐ ܝܠܗ ܒܝܗ ܒܐܗܐ ܙܒܢܐ. ܠܐ ܝܠܗ ܒܓܢܝܐ ܕܝܢ ܗܕܟܐ ܩܘܡܝܬ̈ܐ ܕܝܢ ܗܘܝܐ ܝܠܗ ܓܘ ܥܝܪܩ، ܓܘ ܣܘܪܝܐ، ܓܘ ܐܝܓܝܦܬ ܒܚܙܝܐ ܝܘܚ ܐܚܘܢܘ̈ܬܐ ܡܫܝܚܝ̈ܐ ܕܝܢ ܦܝܫܐ ܝܢܐ ܩܛܝܠܐ، ܦܝܫܐ ܝܢܐ ܦܪܝܡܐ. ܐܚܢܢ ܐܝܟ ܬܚܡܢܬܐ ܕܝܠܗ، ܪܥܝܢܐ ܕܝܠܗ، ܐܚܟܝ ܝܘܚ ܥܠ ܚܕ ܫܘܦܐ ܝܢ ܡܐܝܟܐ ܕܒܪܚܫܐ ܝܢܐ политические، ܡܨܚ ܬܢܚ، ܛܘܠܝܬ̈ܐ ܝܢ ܚܕ ܬܚܡܢܝܬ̈ܐ ܕܐܢܝ ܝܣܠܡܝܣܬ. ܐܢܝ ܡܬܘ̈ܬܐ ܕܝܢ ܥܠ ܢܗܪܐ ܕܚܒܘܪ، ܐܢܝ ܬܚܡܢܬܝܗܝ ܝܗܘܐ ܚܕܐ ܓܗܐ ܐܚܪܬܐ ܡܚܝ ܗܘܘ، ܕܥܪܝ ܗܘܘ ܥܠ ܣܘܪܝܐ ܡܢ ܡܕܝܢܬܐ ܕܪܩܐ ܡܐܝܟܐ ܕܝܠܗ ܐܚܘܢܢ ܐܠܝܣ. ܐܝܢܐ ܐܢܝ ܡܬܘ̈ܬܐ ܕܝܢ ܗܪ ܗܘܐ ܠܗ ܥܠ ܩܕܡܝܗܝ، ܬܚܡܢܬܝܗܝ ܗܕܟܐ ܝܗܘܐ. ܐܝܢܐ ܐܗܐ ܕܡܐ ܕܐܚܘܢܘ̈ܬܢ ܚܬܘ̈ܬܢ ܘܐܠܦ̈ܐ ܡܫܝܚܝ̈ܐ ܐܚܪ̈ܢܐ ܝܢ ܩܐ ܡܬܚܐ ܕܐܢܝ ܫܢ̈ܐ ܦܝܫ ܠܗܘܢ ܩܛܝܠܐ ܓܘ ܥܝܪܩ، ܓܘ ܐܝܓܝܦܬ، ܓܘ ܣܘܪܝܐ، ܚܘܫ ܗܘܝ ܥܠ ܩܕܠܐ ܕܐܢܝ ܐܬܪ̈ܘܬܐ، ܝܢ ܫܩܝܠܐ ܝܢܐ ответственность، ܡܫܬܐܠܢܘܬܐ ܥܠ ܩܕܠܝܗܝ، ܥܠ ܓܢܝܗܝ، ܐܢܝ ܝܢܐ ܡܬܓܒܪ̈ܢܐ ܕܐܗܐ ܕܘܢܝܐ، ܐܢܝ ܝܢܐ ܡܓܘܓܢ̈ܐ ܕܐܗܐ ܕܘܢܝܐ. ܕܐܟܝ ܒܬ ܐܡܪܝ ܗܕܟܐ ܐܬܪ̈ܘܬܐ، ܝ правительство، ܡܠܬ̈ܐ، ܗܕܟܐ ܓܪܓ ܗܘܝ. ܐܝܢܐ ܐܕܝܘܡ ܝܘܡܐ ܐܚܢܢ ܐܝܬܠܢ ܚܕ ܡܢܕܝ، ܚܕܐ ܟܠܝܬܐ، ܚܕܐ ܬܚܡܢܬܐ، ܚܕ ܪܥܝܢܐ. ܐܝܟܐ ܕܝܘܚ ܒܚܝܐ، ܦܪܝܫܐܝܬ ܐܚܢܢ ܠܐܟܐ ܒܡܕܝܢܬܐ ܕܟܪܣܢܕܪ ܗܘܝܐ، ܪܘܣܬܘ ܗܘܝܐ، ܡܘܣܟܘܐ ܗܘܝܐ ܝܥܢܝ، ܓܘ ܐܢܝ ܐܬܪ̈ܘܬܐ ܕܒܘܫ ܣܣܪ. ܠܐ ܕܥܪܚܢ ܥܠ ܕܐܢܝ ܚܠܛ̈ܐ ܕܝܢ ܥܒܝܕܐ ܝܢܐ ܒܒܐ ܣܒܐ ܕܝܢ. ܐܚܢܢ ܝܘܚ ܚܕ ܡܠܬ ܐܬܘܪܝܐ. ܠܐ ܐܡܪܚ ܠܫܢܐ ܕܝܘܟ ܡܘܕܝ ܠܫܢܐ ܝܠܗ، ܕܝܠܟܬ ܕܝܘܟ ܡܘܕܝ ܕܝܠܟܬ ܝܠܗ. ܐܢܬ ܡܢ ܕܐܡ ܐܬܪܐ ܝܘܬ، ܐܢܬ ܡܢ ܕܐܡ ܡܬܐ ܝܘܬ، ܐܢܬ ܡܢ ܕܐܡ ܫܘܛܐ ܝܘܬ. ܟܠܢ ܝܘܚ ܐܬܘܪ̈ܝܐ. ܐܝܬܠܢ ܚܕܐ ܝܡܐ، ܐܝܬܠܢ ܚܕ ܒܒܐ، ܐܝܬܠܢ ܚܕ ܕܡܐ ܒܓܪܝܐ ܝܠܗ ܓܘ ܕܝܢ، ܓܘ ܦܓܪܐ ܕܝܢ. ܘܟܠܢ ܝܘܚ ܡܫܝܚܝ̈ܐ. ܠܐ ܬܦܩܘܬ، ܠܐ ܦܪܫܬܐ. ܡܢ ܕܐܡ церковь ܝܘܚ، ܡܢ ܕܐܡ приход ܝܘܚ، ܡܢ ܕܐܡ конфессия ܝܘܚ. ܪܒܐ ܡܦܫܡܢܬܐ ܝܠܗ، ܝܢ ܗܕܟܐ ܬܚܡܢܬܐ ܝܢ ܐܝܬܢ ܓܘ ܥܕܬܐ ܕܝܢ، ܓܘ ܒܢܝ̈ ܡܠܬܐ ܕܝܢ، ܒܨܘܪܐ ܝܢܐ ܓܘ ܬܘܕܝܬ̈ܐ ܐܚܪ̈ܢܐ، ܓܘ ܥܕܬ̈ܐ ܐܚܪ̈ܢܐ. ܘܫ ܡܪܝܐ ܐܠܗܐ ܝܗܒܠ ܗܘܢܐ ܩܐ ܕܐܢܝ ܦܪ̈ܨܘܦܐ ܓܘ ܡܠܬܐ ܕܝܢ ܝܢ ܫܩܝܠܐ ܝܢܐ ܡܫܬܐܠܢܘܬܐ، ответственность، ܥܠ ܩܕܠܝܗܝ، ܥܠ ܫܡܝܗܝ، ܐܢܝ ܝܢܐ ܬܓܒܘܪܐ ܐܗܐ ܡܠܬ. ܝܗܒܠ ܩܐܠܝܗܝ ܚܝܠܐ، ܚܘܠܡܢܐ. ܝܗܒܠ ܩܐܠܝܗܝ ܥܩܠܕܪܘܬܐ، мудрость. ܦܪܡܝܬܐ ܝܢ ܗܝܟ ܥܕܢܐ ܠܐ ܡܨܬ ܥܠ ܦܠܚܝܬܢ ܓܘ ܡܠܬ، ܐܝܢܐ ܗܘܝܢܝ ܚܕ ܡܢܝܬܐ ܩܢܝܬܐ ܩܐ ܕܝܘܟ، ܐܚܟܝ ܩܐ ܫܡܐ ܕܝܘܟ، ܩܐ ܡܪܡܬܐ ܕܫܡܐ ܕܝܘܟ. ܡܠܬ ܒܛܠܒܐ ܝܠܗ ܩܐ ܦܘܠܚܢܐ ܩܐ ܡܠܬ، ܒܛܠܒܐ ܝܠܗ ܕܒܚܬܐ. ܝܥܢܝ самопожертвование. ܗܝܟ ܥܕܢܐ ܟܠ ܚܕ ܐܢܫܐ ܦܠܚ ܩܐ ܐܘܡܬܗ، ܩܐ ܡܠܬܗ، ܒܗܘܡܢܘܬܐ، ܒܫܪܝܪܘܬܐ، ܒܨܦܝܘܬܐ، ܒܬܡܝܙܘܬܐ، ܗܝ ܥܕܢܐ ܒܬ ܦܐܫ ܕܟܝܪܐ ܫܡܗ ܡܢ ܕܪܐ ܠܕܪܐ. ܐܝܢܐ ܟܠ ܚܕ ܦܪܨܘܦܐ ܝܢ ܒܐܬܝܐ ܝܠܗ ܒܫܡܐ ܕܡܠܬܗ، ܦܠܚܢܐ ܝܠܗ ܦܪܨܘܦܐܝܬ ܩܐ ܓܢܗ، ܗܘ ܒܣܛܡܐ ܝܠܗ ܡܠܬܗ، ܒܬܠܚܐ ܝܠܗ ܐܘܡܬܗ، ܘܐܢ ܐܢܐ ܩܫܐ، ܐܢ ܐܚܘܢܝ ܫܡܫܐ، ܘܐܢ ܡܢܝ ܕܗܘܝ، ܦܠܚܢܐ ܝܠܗ ܗܕܟܐ ܦܘܠܚܢܐ ܓܘ ܥܘܡܪܐ، ܓܘ ܥܕܬܐ، ܒܬ ܓܠܛ ܠܗ ܐܗܐ ܥܘܡܪܐ، ܒܬ ܓܠܛ ܠܗ ܐܗܐ приход. ܗܘܝܬܘܢ ܒܣܝܡ̈ܐ ܐܕܝܘܡ ܝܘܡܐ ܐܚܬܘܟܘܢ ܐܬܐ ܠܘܟܘܢ ܠܐܟܐ. ܨܘܠܐ ܠܘܟܘܢ ܨܠܘܬܐ ܘܛܠܒ ܠܘܟܘܢ ܡܪܝܐ ܐܠܗܐ ܢܝܚܐ ܩܐ ܪܘܚܐ ܕܐܢ ܒܢܘܢ̈ܐ ܒܢܬ̈ܐ ܕܐܘܡܬܐ ܕܝܢ، ܝܢ ܫܩܠ ܠܗܘܢ ܟܠܝܠܐ ܕܣܗܕܘܬܐ. ܛܠܒ ܠܘܟܘܢ ܡܢ ܡܪܝܐ ܐܠܗܐ ܚܘܠܡܢܐ ܕܗܘܐ ܩܐ ܕܐܢ ܐܢܫ̈ܐ ܝܢ ܝܢܐ ܓܘ ܐܡܨܚ ܬܢܚ ܓܘ ܪܝܕܘܬܐ. ܕܘܙ، ܡܣܚܪܬܐ ܝܠܗ ܪܒܐ ܙܘܕܐ ܒܝܕ ܐܚܘܢܘ̈ܬܢ ܚܬܘ̈ܬܢ ܡܫܝܚܝ̈ܐ ܥܒܕܐ ܝܢܐ ܐܢܝ. ܐܝܢܐ ܐܝܬܠܢ ܗܝܒܝ ܒܡܪܝܐ ܐܠܗܐ، ܘܕܪܚ ܠܗ ܬܘܟܠܢܢ ܗܝܒܝܢ ܥܠ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܕܝܢ، ܥܠ ܕܐܢ ܓܘܢܩ̈ܐ ܝܢ ܐܕܝܘܡ ܝܘܡܐ ܟܠܝܐ ܝܢܐ ܕܪܩܘܒܠ ܐܘܐ ܕܫܡܢ. ܘܟܠܝܬܐ ܕܝܢ، ܗܡܙܡܬܐ ܕܝܢ، ܬܢܝܬܐ ܕܝܢ، ܒܗܝܪܬܐ ܡܢ ܕܝܢ، ܐܡܨܚ ܩܐ ܕܐܢ ܐܢܫ̈ܐ ܐܚܢܢ ܣܢܕܚ. ܝܕܥܝܢܝ ܝܢ ܡܢܝܗܝ ܝܘܚ ܒܪܘܚܐ ܘܒܦܓܪܐ. ܒܚܫܒܢ ܗܕܝܐ ܝܠܗ ܥܕܢܐ ܝܢ ܡܠܬܐ ܕܝܢ ܚܝܕܢܐ ܗܘܚ ܚܕ ܓܒܢ، ܫܘܬܐܣܢ، разные организации ܕܝܢ ܗܘܝ ܚܕ، ܡܛܠܒܢ ܗܘܝܐ ܚܕ، ܦܘܪܩܢܐ، ܐܙܕܘܬܐ، ܚܐܪܘܬܐ ܩܐ ܒܢܝ̈ ܡܠܬܐ ܕܝܢ ܓܘ ܣܘܪܝܐ، ܓܘ ܥܝܪܩ. ܡܕܥܪܬܐ ܗܩܘܝܬ̈ܐ ܕܝܢ، ܟܠ ܚܕ ܒܢܘܢ̈ܐ ܒܢܬ̈ܐ ܕܝܢ ܐܝܟܐ ܕܝܢܐ ܒܚܝܐ، ܓܘ ܕܐܡ ܐܬܪܐ ܕܝܢܐ ܒܚܝܐ، ܠܙܡ ܚܝܕܝ ܠܗ ܗܡܙܡܢܝܗܝ، ܡܛܠܒܝܗܝ، ܬܚܡܢܝܬܝܗܝ ܡܢ ܒܢܘܢ̈ܐ ܒܢܬ̈ܐ ܕܝܢ ܒܚܝܐ ܝܢܐ ܥܠ ܐܬܪܐ ܕܐܒܗ̈ܬܐ ܕܝܢ. ܠܐ ܝܠܗ ܐܢܐ ܠܐܟܐ ܒܟܝܦܐ ܓܢܝ، ܒܪܝܫܐ ܓܢܝ ܩܝܡܢ ܗܡܙܡܢ ܐܡܪܢ ܗܘ ܡܢܕܝ ܕܝܢ ܐܢܐ ܒܥܝܢܐ. ܐܝܐ ܒܥܝܬܐ ܕܝܝ ܪܒܐ ܚܕܟܐ ܝܠܗ. ܓܪܓ ܡܕܥܢ ܡܛܠܒܝ، ܬܚܡܢܝܬܝ ܡܢ ܒܢܘܢ̈ܐ ܒܢܬ̈ܐ ܕܝܢ ܬܡܐ. ܣܒܒ ܐܚܢܢ ܗܩܘܝܬ̈ܐ ܐܝܟܐ ܕܝܘܚ ܒܚܝܐ، ܫܟܝܪܐ ܫܡܐ ܕܐܠܗܐ، ܐܬܪܐ ܕܪܣܝܐ، ܐܬܪܐ ܕܐܪܡܢܝܐ، ܐܬܪܐ ܕܓܪܘܙܝܐ، ܐܡܪܝܟܐ، ܐܘܪܘܦܐ، ܟܠ ܗܩܘܝܬ̈ܐ ܝܗܒܠܗ ܩܐ граждан ܕܝܗ. ܘܗܝܟ ܥܕܢܐ ܚܕ ܗܩܘܝܬ̈ܐ ܕܝܢ ܠܐ ܝܠܗ ܦܝܫܐ ܘܫܒܠܐ ܣܒܝܠܐ. Слава Богу، ܒܛܠܒܚ ܗܘܐ ܥܘܡܪܐ، ܥܘܡܪܐ ܩܡ ܒܢܚ ܠܗ. ܒܛܠܒܚ ܗܘܐ ܡܢܕܝܢ̈ܐ ܐܚܪ̈ܢܐ، ܠܫܢܢ ܚܡܚ ܠܗ، ܡܕܪܫܝܬܢ، ܟܠ ܡܢܕܝ ܐܝܬܢ. ܐܝܢܐ ܦܝܫܐ ܝܢܐ ܙܠܝܡܐ ܐܚܘܢܘ̈ܬܢ ܚܬܘ̈ܬܢ، ܦܝܫܐ ܝܢܐ ܫܩܝܠܐ ܗܩܘܝܬ̈ܐ ܐܝܟ ܐܢܫܝ̈ܐ ܘܐܝܟ ܡܫܝܚܝ̈ܐ. ܕܐܟܝ ܐܚܬܘܟܘܢ ܨܠܡܘܢ ܝܬܘܢ ܩܐ ܓܢܘܟܘܢ، как вы можете вообразить себе, что приходят и говорят: кресты надо снять с церквей. На ваших же глазах взрывают ваши церкви, убивают ваших детей, священников, диаконов. Уводят в рабство, 21 век, уводят в рабство, продают наших с вами сестёр, матерей и маленьких детей. ܐܝܢܐ ܫܟܪܚ ܫܡܐ ܕܡܪܝܐ ܐܠܗܐ، ܗܡܫܐ ܓܘ ܕܐܢ ܥܝܩܘܝܬ̈ܐ ܕܝܢ ܢܦܝܠܐ ܝܘܚ، ܡܠܬܐ ܕܝܢ ܢܦܠܬ ܠܗ، ܓܘ ܡܘܕ ܙܠܘܡܝܐ ܩܫܝܐ ܢܦܝܠܐ ܝܘܚ، ܗܝܡܢܘܬܢ ܘܡܠܬܝܘܬܢ ܐܘܡܬܢܝܘܬܢ ܠܐ ܝܘܚ ܫܒܝܩܐ. ܒܗܝܒܝ ܝܘܚ ܝܢ ܐܢܐ ܝܢܐ ܚܕ ܡܢ ܒܩܘܪܐ ܝܠܗ ܙܝܓܐ ܡܚܝܐ ܝܠܗ ܗܡܙܘܡܐ ܠܡܪܢ: ܪܒܝ ܩܫܐ، ܬܚܡܢܬܘܟܘܢ ܡܘܕܝ ܝܠܗ؟ Почему страдает так наш народ? За что страдает? Я отвечу, что мы сполна заплатили за все грехи, которые мы сделали, как христиане, как ܚܕ ܒܪܢܫܐ. Это плата не за наши с вами грехи. Это политические вопросы, которые решаются в 21 веке. Это только политические вопросы. И ничто тут, ничего нету. На преграду вот решения вот этих политических вопросов, к сожалению, являются наш народ ассирийский, курды, которые проживают в Ираке, езиды, братья наши, которые там же проживают, не меньше пострадали, чем мы, армяне наши братья. Вот это все те наши братья копты в Египте, которые пострадали, вот это только вопрос политический. И здесь нету никакого другого. Ни за какие грехи мы не расплачиваемся. ܐܝܐ ܬܚܡܢܬܐ ܕܝܠܗ ܐܟܐ ܐܬܘܪܝܐ ܘܠܐ ܩܫܐ.